ସ୍କୁଲ ନୁ ଛୁଆ କେନ୍ ହାଲତରେ ଆସୁଛେ ଦେଖ। ଇଟା ଭିଡିଓ ପୁରା ଫୁଲ୍ ଦେଖ, ଜାନି ପାରବ କାଣା ହେଇଛେ ଯେ। ବା, ମୋ ସୁନା ହେତେ ହେପି କେ ସ୍କୁଲ ଯିବା ଯେ, ବାଃ। ୟେସ୍। ଚଲୋ, ତୋର ବେଗ ଧର। ବେଗ ଧର। ୟେସ୍। ଉଲା, ଉଲା, ଉଲା। ଉଲା, ଉଲା, ଉଲା। ସ୍କୁଲ ଯିବା ଯେ ମା ବି ହେପି, ଛୁଆ ବି ହେପି, ହେପି। ମା ବି ମୁଆ। ଚଲା, ତ ମୁଇଁ ଚପଲ ପିନ୍ଧସି। ଫୁଟବଲ। ଫୁଟବଲ? ଫୁଟବଲ କାଣା ଫୁଟବଲ? 1.5 ମାସ, 2 ମାସ ପରେ ସ୍କୁଲ ଯିବା ଛୁଆ। ଦେଖ, ଉଲ୍ଟା ବି ବ୍ଲଗିଂ କରି ଜାନଲି ନା। ହଉଛେ କି ନି ଯେ କି ଜାନେ। ହନି ହଉଥିଲେ ଯେ। ହଉଛେ? ହଉଛେ? ଚଲୋ ପିଲେ, ଚଲୋ, ଚଲୋ। ହେପି ଦେଖ। କେନ ପାର୍ କରୁଛି? ଇ ବା, ଅଙ୍କଲ ପାଖେ ତୋର ସାଇକେଲ ରଖିଛୁ? ବାଃ। ଚଲୋ, ବେଠ, ବେଠ। ରିଶୁ, ଟାଟା। ଗୋଲ୍ଡ ମେଡାଲ ଅଛେ? କେ ଗୋଲ୍ଡ ମେଡାଲ ରେ? ରିଶୁ, ଟାଟା। ବାଏ ବାଏ, ବାପା। ଆସୁଛେ ତ। ଇତେ ଏମାନଙ୍କୁ ଛାଡ଼ିଦେଲୁ। ପ୍ରାର୍ଥନା ଟିକେ ଲେଟ୍ ହେଲା, କାଏଁ କି ସେମାନେ ୱେଟ୍ କରିଥିଲେ ଛୁଆମାନଙ୍କୁ, ଆଉ ଆମେ 9 ବଜେନୁ ପହଞ୍ଚି ଯାଇଥିଲୁ ନ, ଆଉ ତାଙ୍କର ମ୍ୟାଡ଼ାମ୍ ସାଙ୍ଗେ ଟିକେ କଥା ଲାଗିକରି ଆମେ 2 ଜଣ ଫେର୍ ଘରକେ ପଲେଇ ଆସିଲୁ। ଦେଖ, ମଣ୍ଡେରେ ପହଞ୍ଚିଲୁ, ଆମେ ବୁଧବାର ସ୍କୁଲ ଖୋଲିଛି ଭାବୁଛି ହେଲା। ମା ଟିକେ ବିଗ୍ ସାଇଜଟା କରିଛି, ଗୋଟେ। ଏଇଟା ମା ଦେଖ, କହିଲେ କି ଏମିତି ଲଟକା ସୁନ୍ଦର ଦେଖାଯିବ। ଗୋଟେ ରେଡ୍, ଗୋଟେ ମେରୁନ୍ ଦେଇକିନା କରିଛି। ଗୋଟେ ରେଡ୍, ଗୋଟେ ମେରୁନ୍ ଦେଇକି, ଆଉ ଟିକେ ବଡ଼ ସାଇଜଟା। ଲାଇନ୍ ପଲେଇ ଯାଇଛି, ଧୋକା ଦେଉଛି। ମୁଁ ଟିକେ ବଡ଼ ଫଟୋ ଉଠେଇନି, ତ ଟିକେ ଅଛି। ଭଲ ହେଇଛି। ଏଇ ଟିକେ ଟିକେ କରିବା ଅଛି ତ, ସିଏ କର, ସେଟା କରିନି, କରିଦେବି। ଯେ ମାଗିବି କରିଦେବି। ସେ କଲର କରିଛି ନା? ରିଶୁ ସବୁ କଲର କରିଛି। ସବୁ ରିଶୁ କରିଛି। ଖାଲି ମୁଁ ଡ୍ରଇଂଟା କାଟେ। ଏଇଟା ବି ରିଶୁ ଚିପକିଛି। ମୁଁ ଖାଲି ଏଠି ଡଟ୍ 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 ଦେଲି, ବହୁତ ଚିପକିବା ଅଛି। ଏମିତି ବିନ୍ଦି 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 ଦେଲି, ସେ ଚିପକି। ଏଇଟା ମା ଆଇଡିଆ ଗୋଟେ। ଖାଲି ଗୋଟେ ରହିଲା, କରିଦେଉଛି। ଏ ଦେଖ, ଏତେ ଛୋଟ ଛୁଆ ଆମର ପ୍ରୋଜେକ୍ଟ ଦେଖ ଏଇଟା। ଦେଖ, ଦେଖ। ହଁ, ତମେ ଏମିତି କରୁଛ। ମଜା କରୁଛ। ଓ, ତମେ ବନେଇ ଦିଅ ଆଉ। ନାଇଁ, ନାଇଁ, ଅଧା ପାଚିଗଲାଣି। ଏଇଠି ଲେଖିଦବ ଖାଲି। ମୁଁ ଲେଖିଦେଇଛି। କରୁଥିଲି। ଯେ ଏମିତି ଗୋଟେ ପେପର କହୁଛନ୍ତି କରିବାକୁ? କିଛି ତ କହୁନାହାନ୍ତି ଯେ, ସେ ତ A4 size, A4। A4 size କରୁଛେ। ଷ୍ଟେପଲିଂ ମାରିଦେବି। ହଁ, ସେମିତି। ମୁଁ ନାଇଁ, ମୁଁ ସେ ଏଇ ମୋଟା ପେପରରେ କରିଦେଇଛି। ଦେଖ, A, B, C, D side ରଖିଦେବି, ଗୋଟେ ଷ୍ଟେପ୍ ମାରିଦେବି। ତାପରେ ଏଇଟା E ରଖିଦେବି, ଗୋଟେ ମାରିଦେବି। କେତେ ଦରକାର ନା, ସେ ଗୋଟେ ଦେଖିଦେବି ସବୁ। ନା? ଡ୍ରେସ୍ ଦି ତିନିଟା କିଣିବି। ଡ୍ରେସ୍? ଏବେ ତ କିଣିଥିଲ, କେତେ କିଣୁଛ? ଶିରିଡ଼ି ଯିବା ଆଗରୁ ମତେ ଦିଟା ଖଣ୍ଡେ ଡ୍ରେସ୍ କିଣେଇ ଦବ। ମାତ୍ର ଦିଟା? ଭାଇର ପାଇଁ ହାତ ରଖିଲ। ଜଲ୍ଦି କିଣିଦେବି। ଟପ୍ ଟେ କିଣିବି, ଦିଟା ଡ୍ରେସ୍ କିଣିବି। ଡ୍ରେସ୍ ପିନ୍ଧିବ ନା ଶାଢ଼ୀ? ସବୁ ଡ୍ରେସ୍? ଶାଢ଼ୀ। ଗୋଟେ ନେଇଥିବ, ମନ୍ଦିର ଫନ୍ଦିର ଗଲେ ପିନ୍ଧିବ। ହଁ, ଓଢ଼ନି ଉଡ଼େଇ ଦେଲେ ତ। ତୁନ୍ ଶାଗ୍ କେତେ ରେଟ୍ ହେଲାନ, କାଣା ଛିଁ ପାରବ କେ ରେ ବୁଆ? କାହା କାହାର ଘରେ ତୁନ୍ ଶାଗ୍ ହଉଛେ ବେଲେ ପଠେଇଦବ ଟିକେ, ଆମର୍ ନିକେ ଆଡ୍ରେସ୍ ପଠେଇଦେମି। ଆଉ ଏଇଟା ମୁଇଁ ଦେଖ ଆଲୁ ପିଆଜ ଭାଜବାର୍ ଲାଗି ଏଇଟା ସୁରଷୋ ପକାଲି ନା, ତେଲ୍ ଦେଇଥିଲି ଆଗରୁ ଗରମ ହେବାର୍ ଲାଗି। ଆଉ ତାର୍ ପରେ ଇଏ ଆନିକରି ଆସଲେ କୋଲ୍ଡ ଡ୍ରିଙ୍କସ୍ ଦିଦିର୍ ଲାଗି, ଦେବାର୍ ଲାଗି ଦିଦିକେ। ଆଉ ତ ମୁଇଁ ଚାଲ ସେଟାକେ ଟିକେ ବାହାର ବୁରି କରିଦେସି, ତାଙ୍କୁ ଦେଇ ଦୁଆ ଦଉଁ। ଆଉ ବହୁତ ଟାଇମ୍ ହେଲାନ, ଆଜି ମଣ୍ଡେ ନା, ସେ କିଛି ଇଆଡ଼ୁ ସିଆଡ଼ୁ ନାଇଁ ଖାନ୍। ଆଉ ଘରେ ବି କିଛି ନାଇଁ ଥି, ସତ୍ କଥା କହବାର୍କେ ଗଲେ। ତ କୋଲ୍ଡ ଡ୍ରିଙ୍କସ୍ କିଣିକରି ଆନଲି, ତାପରେ କହେଲି ଯେ, ଆଉ ଚାଲ ଫେର୍ ଏଇଟା ଜଲ୍ଦି ଜଲ୍ଦି ଦେଇଦିଅ, ଜଲଜିରା ପକେଇ ଦିଅ, ଟିକେ ଭଲ୍ ଲାଗ୍ସି। ଜଲଜିରା ଫ୍ଲେଭରଟା ସମକୁ ଭଲ୍ ଲାଗ୍ସି ନା, ମୋର୍ ଫେଭରେଟ୍ ଏ ଜଲଜିରା ଫ୍ଲେଭର। କାହାକେ କେନ୍ତା ଲାଗ୍ସି ନାଇଁ ଲାଗ୍ସି, ମତେ ତ ବହୁତ ଭଲ୍ ଲାଗ୍ସି। ତମରଟା ଇ ପିଲାକେ ଦେଖ, କେନ୍ ହାଲତରେ ମୁଇଁ ଆନୁଛେଁ ଯେ ଇଟା। ଆଉ ଗଲି ତାକେ ଆନବାର୍ ଲାଗି ବେଲେ ସେ କହୁଛେ କି ମତେ ପାଇ କରି କରି ଗୋଦିରେ ନେଇକରି ନିଅ, ଏନ୍ତା ପୁରା ଏନ୍ତା କରି କରି ଆନ। ଆଉ ଚାଲି ଚାଲି ଆସି ନା ପାରଲା ଆମର୍ ରାଜକୁମାର। ଆଜି କାଁ ହେଲା କି ବହୁତ ପାଠ ପଢ଼ି ଦେଇଛେ ତ ସ୍କୁଲରେ, ଆଉ ପହେଲା ଡେ, ଆଉ ତାକେ ଟିକେ ଇମ୍ପୋର୍ଟାନ୍ସ ଜହ ମିଲଲେ ସିନା ତାକେ ଭଲ୍ ଲାଗ୍ବା। ସ୍କୁଲ ଯେହେତୁ ଆସିଛେ, ଦେଖ ତାକେ। ଗୋ ବୋଇଲେ। ମାମା ଆସିଗଲେ ବୋଇଲେ। ଚଲ।